ହେଲେ ଆଜ୍ଞା ମାନଙ୍କର ଉତ୍ତର ଟିକେ ଦେମା। ହଏ। ପ୍ରଥମରେ ଆଜ୍ଞା ପଚାରିଛନ୍ ଯେ ତୁମେ ଡାଇରେକ୍ଟ ରାଧା ଠାନକେ ତୁମେ ଯାଇଥିଲେ, ଭଗବାନ ତ, ତୁମେ ତ ନିଜେ ଭଗବାନ, ରାଧା ଠାନକେ ତୁମେ କାଁ କରି ନାଇଁ ଗଲ, ଆର୍ ଦୂତୀକେ କାଁ କରି ଡାକଲ? ବାବରେ, ଲୀଳା ବିଧୃତ କଳେବର ଦେବ ମାନବୀ ଅଗୋଚର। ଲୀଳା ବିଧୃତ କଳେବର ଦେବ ମାନବୀ ଅଗୋଚର। ଭଗବାନ ଯୁଗେ ଯୁଗେ ଜନ୍ମ ହେଇକିରି ମର୍ତ୍ତ୍ୟ ମଣ୍ଡଳରେ ତାଙ୍କ ଲୀଳା ପ୍ରକଟ କରସନ୍ ଆଜ୍ଞା। ଆଚ୍ଛା। ସେ ଲୀଳା କାଣା ହେଇଥିଲା ଆଜ୍ଞା? ଆଜ୍ଞା, ଦାମୋଦର ପୁରାଣର, ଆଜ୍ଞା, ଦାମୋଦର ପୁରାଣର ମୁଇଁ ବାରତା କହୁଛି ହୋ, ବାରତା କହୁଛି। ଆଜ୍ଞା, ଶୁଣୁଥିବ ମନ ଦେଇ। ଆଜ୍ଞା, ପଦ ବାଛି ବାଛି ହୋ, ପଦ ବାଛି ବାଛି। କାଣା ହେଇଛେ? ତ ଇ ସମିଆରେ କାଣା ହେଲା? କାଣା ହେଇଥିଲା? ବାବରେ, ଆଜ୍ଞା, ରାଇ ଦେବୀଙ୍କର ନଖ। ବାବରେ, ରାଇ ଦେବୀଙ୍କର ନଖ ଆଜ୍ଞା, ଯଜ୍ଞ କୁଣ୍ଡେ ଥିଲା ହୋ, ଯଜ୍ଞ କୁଣ୍ଡେ ଥିଲା। ଆଜ୍ଞା, ସେ ନଖରୁ ସେ ଯଜ୍ଞ କୁଣ୍ଡେ ବାବରେ ବାଉଁଶ ବୃକ୍ଷ ହେଲା ହୋ, ବାଉଁଶ ବୃକ୍ଷ ହେଲା ଗୋ, ବାଉଁଶ ହୋଇଲା। ଆଜ୍ଞା, ସେହି ବାଉଁଶରୁ ଜାଣ ବଂଶୀ ଯେ ଆଜ୍ଞା, ବଂଶୀ ତିଆରିଲା ହୋ, ବଂଶୀ ତିଆରିଲା। ଆଜ୍ଞା, ସେ ବଂଶୀକୁ ବ୍ରହ୍ମା ଦେଖ ଯତନେ, ବାବରେ, ଯତ୍ନେ ରଖେ ଭୋଲା ହୋ, ଯତ୍ନେ ରଖେ ଭୋଲା। ବାବୁରେ, ବ୍ରହ୍ମା ବିଚାର କଲେ ସେ ବଂଶୀଟା କେନେ ରଖିଥିଲେ? ତାଙ୍କ ରତ୍ନ ଭଣ୍ଡାର ରଖିଥିଲେ। ହଁ। ବାବୁରେ, ତ ସେ ଯେନ୍ ବଇଁଶୀଟା ଥିଲା, ବାବୁ, ଯେନ୍ ବଇଁଶୀଟା ଥିଲା, ଯଦି କୃଷ୍ଣ ଭଗବାନ ଯଦି ଡାଇରେକ୍ଟ ଦୂତୀ ଠାନ, ଡାଇରେକ୍ଟ ରାଧା ଠାନକେ ଯାଇଥିତେ, ହେଁ? ବାବୁରେ, ବଂଶୀର କାମ ଆର୍ କିଛି ନାଇଁ ଥାଇ। ହେଁ? ରାଧା କୃଷ୍ଣ ଯଦି ମିଳନ ହେଇଯାଇଥିତେ ବଏଲେ, ହେଁ, ଇ ବଂଶୀର କାମ କିଛି ନାଇଁ ଥା, ଇଟା ବି ବ୍ୟର୍ଥ ହେଇଥିତା। ତାପରେ 2 ନମ୍ବର କଥା ହେଲା, 2 ନମ୍ବର କଥା, ଏଇଟା ହଉଛି 1 ନମ୍ବର କଥା। ତାପରେ 2 ନମ୍ବର କଥା କାଣା ହେଲା? କାଣା ହେଲା? ବାବରେ, ଇନ୍ଦ୍ର ଶାପ ପାଇଣ ଯେ ଆସିଛି ଦୂତିକା ହୋ, ଆସିଛି ଦୂତିକା। ଆରେ ଗୋପପୁରେ ଜନ୍ମ ହୋଇ ଅଛି ସେ ଏକା ହୋ, ଅଛି ସେ ଏକା। ବାବରେ, ରାଧା କୃଷ୍ଣ ସେବା କଲେ ସେ ମୁକତି ପାଇବ ହୋ, ମୁକତି ପାଇବ। ବାବରେ, ରାଧା କୃଷ୍ଣ ସେବା କଲେ ସେ ମୁକତି ପାଇବ ହୋ, ମୁକତି ପାଇବ। ଏ ଆଜ୍ଞା, ତେଣୁ କରି ଦୂତିକା ଯେ ଆଜ୍ଞା, ତା ନ ହେଲେ ସେ ଦୂତିକା ତାର ଜନ୍ମ ବ୍ୟର୍ଥ ହେବ ହୋ, ଜନ୍ମ ବ୍ୟର୍ଥ ହେବ। ବାବୁରେ, ତ ସେଇ କିଏ? ମାନେ ସ୍ୱର୍ଗର ଅପସରୀ ହଉଛନ୍ତି ସେ ଦୂତୀଟା। ହେଁ? ସେ ତାର ନାଁ ହଉଛେ ତିଳୋତ୍ତମା। ତିଳୋତ୍ତମା ଯେତେବେଳେ ତାଳ ହୁଡ଼ି ଯିବାରୁ ସେ ଯେ ଅଭିଶପ୍ତ ହେଇକରି ଥିଲେ କିଏ? ଦୂତୀ, ମାନେ ତିଳୋତ୍ତମା ଅଭିଶପ୍ତ ହେଇକରି ଥିଲେ। ତୁଇ ଯା, ତୁଇ ତାଳ ହୁଡ଼ି ଗଲୁ, ଏତେ ଆମର ଦେବଗଣ ମାନେ ଥିଲେ, ଆର୍ ତୁଇ ନାଚି ନାଇଁ ଜାନଲୁ, ତାଳ ହୁଡ଼ି ଗଲୁ, ତୁଇ ଯା, ମର୍ତ୍ତ୍ୟମଣ୍ଡଳକେ ତୋତେ ଅଭିଶାପ ଦେଇଛନ୍। ଯେତେବେଳେ ବଇଲେ, ସେଇ ସମୟରେ, ବାବରେ, ତିଳୋତ୍ତମା ଗୁହାରି କଲା, ହେ ଭଗବାନ, ହଁ। ମୁଇଁ କେଡ଼େ ମଜା ସ୍ୱର୍ଗପୁରେ ଥିଲି ପ୍ରଭୁ, ହଁ। ମତେ ମର୍ତ୍ତ୍ୟମଣ୍ଡଳକେ ପଠଉଛ ଯେ, ହଁ। ମୁଇଁ ଫେନ୍ କେନ୍ତା କରି ମୁକ୍ତି ପାଇମି ପ୍ରଭୁ କୁହ। ଯେତେବେଳେ ବଇଲେ, ଦଣ୍ଡିବା ଶକ୍ତି ଯାର ଥାଇ ସେ ପୁଣି କ୍ଷମା ଚରେ, ହଁ। ପ୍ରଭୁ ମତେ ମୁକ୍ତି ଦାନ ଦିଅ ପ୍ରଭୁ, ମର୍ତ୍ତ୍ୟମଣ୍ଡଳରେ ସବୁଦିନ କେନ୍ତା କରି ଥିମି ଯେତେବେଳେ ବଇଲେ, ହଁ। ସେଇ ସମୟରେ ଇନ୍ଦ୍ର କାଁ ବଇଲେ? କାଁ ବଇଲେ? ଆରେ ଗୋପପୁରେ ଜନ୍ମ ହେବୁ ଯା ତିଳୋତ୍ତମାରେ, ଯା ତିଳୋତ୍ତମା। ଆରେ ଦୂତିକା ତୋହର ନାମରେ ହୋଇବ ଗଣନାରେ, ହୋଇବ ଗଣନା। ରାଧା। ସଙ୍ଗେ ମିତ୍ର ହୋଇ କୃଷ୍ଣ କାର୍ଯ୍ୟ କର ରେ, କୃଷ୍ଣ କାର୍ଯ୍ୟ କର। ଆହା! ଆର୍ କୃଷ୍ଣ ସେବା କଲେ ଦୂତୀ, ଆସିବୁ ସ୍ୱର୍ଗପୁର, ଆସିବୁ ସ୍ୱର୍ଗପୁର। ଆଜ୍ଞା, ପୂର୍ବରୁ ଏ ବିଧାତା ଯେ କରିଛି ଘଟଣା ହୋ, କରିଛି ଘଟଣା। ଆଜ୍ଞା, ତେଣୁ ଦୂତୀକୁ ଡାକିଲେ ପ୍ରଭୁ ନନ୍ଦର କାହ୍ନା ହୋ, ପ୍ରଭୁ ନନ୍ଦର କାହ୍ନା। ବାବୁ, ଦୂତୀ ଗୋପପୁରରେ ଆଠଟା ଦୂତୀ ଅଛନ୍। ଇ ଆଠଟା ଦୂତୀ ଯଦି କୃଷ୍ଣଙ୍କର ସେବା ନାଇଁ କରବେ, ତାହେଲେ ମର୍ତ୍ତ୍ୟମଣ୍ଡଳରୁ ସେମାନେ ମୁକ୍ତି ଲାଭ ନାଇଁ ପାନ୍। ତେଣୁକରି କୃଷ୍ଣ ଭଗବାନ ବାବରେ ସେ ଦୂତୀଙ୍କୁ ଡାକିଥିଲେ। ଏଟା ହଉଛେ ଦାମୋଦର ପୁରାଣର କଥା ଆଜ୍ଞା। ହଏ, ହଏ। ଆର୍ ବି କେଉଁ ବା ଥିବ କେଉଁ ମତେ, ତାହା ମୁଁ ଜାଣିବି କେମନ୍ତେ। ନାନା ମୁନିଙ୍କ ନାନା ମତ, କହିଲେ ଦାସ ଜଗନ୍ନାଥ। ନାନା ପୁରାଣରେ ନାନା ମତ ଥାଇପାରେ ଆଜ୍ଞା। ମୁଇଁ ଯାହା ଜାଣିଥିଲି ତ କହିଲି।